መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ምን እለ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ። መፈወድየት ዓዳት ወርያደት ጌማም ሽቅል አቃሊም ወደ። አቁርዳት መዕያ ለአሳሱ ጅህድ ዐማር ገብእ ክም ሀለ ትሸርሐ። እት ግብለት በሐር ቀያሕ መሕበር ወጠን አዋልድ አንሳት ኤረትርያ ሰሚናር እግል አንሳት አንፋር ዴሽ ወደ። ቱርክያ ሕዱዳ እግል ላጅኢን ውላድ ሱርያ ትፋትሕ። ጣሊባን እት ሕኩመት አፍጋኒስታን ናወ ህላ። ርኢስ ውዛራእ እስራኤል ዲብ ሰልጠት ረአሰት ተዐወተ። ምነ አርእስ አክባር እት አክባር እብ ተፋሲል እግል ንእቴ ቱ። ዓዳት ወርያደት። መፈወድየት ዓዳት ወርያደት አፍረዓት ዓዳት ወርያደት እት አቃሊም እት ሰነት 2019 ለወደው ወራታት ለጌመማ እጅትማዕ እት ዮም 28 ፌብራይር ወደ። መፈወድ መፈወድየት ዓዳት ወርያደት ሰፊር ዘመደ ተክሌ እተ ለአስመዐ ከሊማት፣ ሀደፍላ ጌማም ሽቅል ለዐለ ሰርገል ወነዋቅስ ሐቆለ ጌመማ እተ መጽእ ወክድ እብ ደረጀት ወጠን እተ ለገብእ ወራታት እብ መሳዋት እግል ልትከደም ክምሰልቱ ሸርሐ። ሙሽተርከት እብ አቃሊም እተ ለትቀደመ ተቅሪር ሐቆለ ሀድገው እቱ፣ ወራታት ርያደት እግል አደቀቦት፣ በራምጃት ዓዳት እግል ለዐቤ፣ ወራታት ተፍቲሽ ዓዳት ወውርስ እግል አተረዶት እተ ክምሰልሁመ፣ ወራታት በሐሰ አሳር ጠወሮት ወዲብ ብዕድ ለረከዘ አርእስ እብ ፋይሕ ወሀድገው እቱ ወአራእ ትቀደመ። ሰፊር ዘመዴ ደንጎበ፣ አቃሊም ለበንቱ መካስብ እንደ ዐቅበያ፣ እግላ ጸንሐ ነዋቅስ እብ ደረጀት ደረጀት ሐል እት ዋድየ፣ እት ዓዳት ወርያደት እተ ክምሰልሁመ ምስሉ ለልትጻበጥ ወራታት ለበንቱ አርዛቃት ወመቅደረት እንደ አትመቃረሐያ፣ አተላላይ ለቡ ተጠውር ወዐቦት እግል አከዶት እተ ገብእ ክድመት መቅደረተን እግል ልቀድመ እንደ አትፋቀደ፣ እብ ደረጀት ወጠን ለገብእ ወራታት ልትጠወር ለመፈወድየት ለተትሐዜ ሰዳየት ወአትናያት ክምሰል ወዴ አከደ። ዲብ አቁርደት መዕያ ለአሳሱ በራምጃት ዐማር እግል አደቀቦት ጅህድ ገብእ ክም ሀላ ፈርዕ ውዛረት ዐመል ወረዓየት እጅትማዕየት አቅሊም ጋሽ ባርካ ሸርሐ። እተ ፈርዕ መስኡል ውሕደት ደሓን እጅትማዕየት አሰይድ ተስፋ ገብርኤል ገብረስላሴ እተ ሀበዩ ሐብሬ፣ እግል አንፋር መዕያ ለአሳሱ አትሓድሮት ወዐማር ትትሀየብ ለህሌት ተእሂል፣ ምስኩናም ደገልል ወለትፈናተ መሻክል እቅትሳድ ወእጅትማዕየት ለቦም ሕጉዛም እንደ ትለየለው፣ ሰዳየት ለረክቦ ወእንደ ሸቀው ነፍሶም ለቀድረቡ በክት እግል ለህሌ፣ እብ ደረጀት ምዴርያት፣ እዳራት ደዋይሕ ወደገጊት ለልሰርገል በራምጃት እግል አደቀቦት ክምሰልቱ አብርሀ። እለ ትፈናተ ድዋራት ሰዳየት ለተትሐዝዮም ነቃስ ገሮብ ወብዕድ መሻክል ለቦም ደገልል ክም ህለው፣ ምናተ ካፊ እምር ሰበት ይሀለ፣ እብ መሻክል እቅትሳድ ወእጅትማዕየት ልትአዘው ክም ህለው ለሸርሐ አሰይድ ተስፋ ገብርኤል፣ ሕኩመት እሎም ጀሃት ሰዳየት ለረክቦ እባ ገበይ ወእንደ ሸቀው እብ ድራሮም ለለዓይሮ እቡ በክት እግል ትትከለቅ ለፋግራ በርናምጃት እግል ልሰርገል ዶር ሙጅተማዕ እብ ዓመት እብ ደረጀት ደረጀት ለተአሰሰያ ልጃን መዕያ ለአሳሱ አትሓድሮት ወዐማር ህዬ እብ ፍንቲት እግል ልዕቤ ተሐሰበ። እተ መናሰበት ልጃን መዕያ ለአሳሱ አትሓድሮት ወዐማር ደገጊት፣ ዲብ ድዋሮም ለህለው ምስኩናም ደገልል ወብዕድ መሻክል ለቦም መዋጥኒን እንደ ትለየለው ሰዳየት እግል ትግበእ እሎም ለህለ በርናምጅ ወአግቡይ ለከስስ መምርሕ እብ ሰብ መቅደረት ተህየበ። ምዲር ምዴርየት አቁርደት አሰይድ ይስሐቅ ጥዑም እብ ጀህቱ፣ አህምየት ለእጅትማዕ እንደ ሸርሐ፣ እዳረት ናይላ ምዴርየት እበ እለ መቅደረት ክምሰል ትሳደ አከደ። መሕበር ወጠን አዋልድ አንሳት ኤረትርያ ፈርዕ አቅሊም ግብለት በሐር ቀያሕ እግል አንሳት አንፋር ዴሽ ሰሚናር ወደ። ዶር መሻረከት አንሳት እት ኩሉ መጃላት ፍገሪት ናይለ እተ ሐልፈ ርቡዕ ዘበን ዲብ ጠወሮት መቅደረት አዳም ወወቀሎት ፈሀም ሙጅተማዕ ለገብአ ፋይሕ ፊራሩ ክምሰልቱ ለሸርሐት መስኡለት ናይለ ፈርዕ አሰይደ ሰዓድየ ኢብራሂም፣ አንሳት ሰር ሙጅተማዕ ሰበት ተን፣ ድሉይ ለህለ አብካት አካዳሚ ወተእሂል ምህነት እብ ዋጅብ እግል ልትነፈዐ ቡ አትፋቀደት። እት መጆብ ዓፍየት ስጁል ለህለ ተቅይር ወድድ ለመድ ዴራይ ለገብአ ጅህድመ፣ እት ጠወሮት አንሳት ለትትሐመድ ነቲጀት ለአርኤ ክምሰል ህለ ለሸርሐት አሰይደ ሰዓድየ፣ አንሳት ዲብ መሕበር እንደ ትነዘመያ ዶረን እግል ለአግድየ ትፋኔት። እት ደንጎበ አሰይደ ሰዓድየ፣ መሕበር ወጠን አዋልድ አንሳት ኤረትርያ እተ ሐልፈ 40 ሰነት፣ ሕርየት ወወጠን እግል አምጽኦት ወአድመኖት በራምጃት ዐማር ወጠን እግል ልትዐወት ለትማሳነ አብካት እግል አከዶት ለወደዩ ጅህድ ወፍገሪት ናጅሕ፣ ክፋል ለለሐብን ወጠንያይ ተእሪክ ክምሰልቱ እንደ ሐበረት፣ አዜመ ለግድለ ክምሰል ለአተላሌ አከደት። ዲብ ምዴርየት መንደፈራ እት ሕዲና መዳርስ ሐል እግል ልትረከብ እብ ደረጀት መዕያ እባ ለተአሰሰት ምስዳር ለትትአሰስ መዕመል ወመክተብ ዲጂታል እት ዮም 1 ማርስ ደሐረ። ለእብ ጅህት ለጅነት ዋልዴን እት መድረሰት ካልኣይት ደረጀት ሐበን ለተአሰሰ አላት ሽቅል፣ እት አድመኖት ሽቅል ደሪስ ወአድረሶት ወቀሎት ደረጀት ደራሰ ለቡቱ ዶር እብ ቀላል ክምሰል ኢልትርኤ እተ መናሰበት ለሐድረው ዋልዴን ሸርሐው። ደራሰ እብ ጅሀቶም፣ እብ ፍዕል ለረክበው ድራሳት እብ ፍዕል እግል ልትነፍዖ እበ ለሰዴ አላት ሰበት ቱ፣ እት ወቀሎት መቅደረቶም ዶር ዐቢ ክምሰል ቡ አብርሀው። አንፋር ልጅነት ዋልዴን እተ ለህበው ረአይ፣ እትለ ሰነት እላመ መሻክል ማይ እግል አርህዮት ወሜዳን ኩረት እግር እግል ልሸቄ በርናምጅ ፋግር ሰበት ሀለ፣ እት መደት ሐጫር ዲብ ፍዕል እግል ልውዓል ዶር መዕያ ወሙሽተርከት እግል ትተረድ ፋነው። እት አቅሊም ምግብ ወአውስትራልያ ለነብሮ መዋጥኒን፣ እግል መራዐየት ዓይላት ሸዋዳ ወረዘቆት ሰንዱቅ እማነት ሸዋዳ 36,000 ዶላር ወ182,000 ናቅፋ ትባርዐው። እብ አሳስ ሐብረ ውዛረት ዐመል ወረዓየት እጅትማዕየት፣ ዲብ አውስትራልያ ለነብሮ 41 መዋጥኒን እግል ሰዳየት 50 ዓይላት ሸዋዳ ለልውዕል 36,000 ዶላር አምሪካ ዲብ ልትባርዖ፣ አሰይድ ሰለሙን ገብረአብ ለልትበህል ኦሮት ምኖም ህዬ፣ 10 ዓይላት ሸዋዳ እግል ልስዴ 7200 ዶላር ሀበ። እበ ደንክር፣ አንፋር መሕበር አቶቡስ ዐወት እብ ጀህቶም፣ እግል መደት ሰነት ዲብ ረዕዎም ለጸንሐው 30 ዓይላት ሸዋዳ፣ አዜማ እግል ካልኣይት ሰነት ሰዳየት እግል ሊደው እግሎም እበ ነሰአዋ መስኡልየት 180,000 ናቅፋ ለአቱ ዲብ ህለው፣ ክልኦት ስሜቶም እግል ልትሸረሕ እሎም ለኢሐዘው መዋጥኒን ስካን አቅሊም ምግብ ህዬ፣ እግል ረዘቆት ሰንዱቅ እማነት ሸሃዳ 2000 ናቅፋ ትባርዐው። ሐይሰ ሙተቅብለትነ ለእስክ ለለትቀደመ አክባር ቀበት ዐድ ቱ ለዐለ። አዜ ለቱ ንትዐዴ አክባር ካርጅ ቱ። ቱርክያ፣ ላጅኢን ውላድ ሱርያ አስክ ብዕድ ድወል አውሮጳ እግል ኢልትዐደው ዳብአቱ ለጸንሐት ሕዱዳ ሐቆለ ፋትሐት ቱ፣ ብዝሐ ላጅኢን አስክላ ድወል ክምሰል ትደቀበ ልትሸረሕ ሀለ። ለደውለት እግል እለ ምስዳር ለነስአት እትሓድ አውሮጳ፣ እግለ ዲብ ሱርያ ትወድዩ ለህሌት መትአታዴ ዴሽ ካርጅ ሐቆለ ትቃወመቱ ቱ። እበ ተጠውር ለትሻቀለ እትሓድ አውሮጳ፣ ቱርክያ ሕዱዳ እንዴ ደበት ላጅኢን እግል ትክራዕ ናይ ኦሮት ቢልዮን ዩሮ ሰዳየት ክምሰል ወዴ ሻርሕ ምንመ ህለ፣ ርኢስ ረጅብ ጣይብ ኦርዶጋን ላኪን እግለ ጠለብ ክቡቱ ይሀላ። ለእትሓድ ቱርክያ አስክ ብዕዳት ድወል አውሮጳ ለልትዐደው ላጅኢን እግል ትከራዕ በለት እግል ትክራዕ እት ሰነት 2016 ናይ 6 ቢልዮን ዩሮ ሰዳየት እግል ለሀብ ገለድ ክምሰል በይአ፣ ምናተ ልሳዕ ዲብ ፍዕል ክምሰል ኢወዕላ ልትአመር። እሊ ክእነ ዲብ እንቱ፣ ቁላም ሰብ ሰልጠት እትሓድ አውሮጳ እብ ሽኡን ላጅኢን ውላድ ሱርያ እግል ልህደጎ ዮም 3 ማርስ አስክ ቱርክያ ክምሰል ጌሰው ልትሀደግ ሀለ። ቱርክያ እት ዮም 27 ፌብራይር ሕዱደ አስክ ድወል አውሮጳ ሐቆለ ፋትሐቱ፣ እብ አላፍ ለልትዐለቦ ላጅኢን አስክ አውሮጳ እግል ልትዐደው እንቡታም ክምሰል ህለው ልትሐበር ሀላ። ለላጅኢን እት ድወል አውሮጳ ዲብ እቅትሳድ ወእጅትማዕየት መሻክል እግል ክለቆ ክምሰል ቀድሮ ልትዋገም። ሐድ 4 ሚልዮን ላጅኢን ውላድ ሱርያ ክብትት ለህሌት ቱርክያ፣ ድወል አውሮጳ ሰዳየት እቅትሳድ ሐቆ ኢወደያ፣ እግለ ላጅኢን እግል ትጠልቆም ክምሰል ቀድር ዲብ ተሐዝር ጸንሐት። ጣሊባን እት አህዳፍ ሕኩመት አፍጋኒስታን ለወደዩ ህጁማት እግል ለአተርዱ ክምሰልቱ ሻርሐ። ለሙሰልሒን እሊ ለሐዝሮ ለህለው፣ ሕኩመት አፍጋኒስታን ሳጅነቶም ለህሌት ሐድ 5000 አንፋር ጣሊባን ክምሰል ኢትሐድጎም ሐቆለ ሸርሐት ቱ። ጣሊባን ሐቆለ ምስል አምሪካ ለወደየ እትፋቅየት ሰላም፣ እት አፍጋኒስታን ወድዩ ለጸንሐ ህጁማት ክምሰል ነቅሰ ዲብ ልትሸረሕ ጻንሕ ቱ። ምናተ፣ ሕኩመት አፍጋኒስታን እግል አስሪን ሐቆ ኢጠለቀቶም፣ እግል አንፋር ዴሽ፣ አምን ወፖሊስ ሀደፍ ለወዴ ህጁማት ክምሰል ወዴ፣ እት ዮም 2 ማርስ ሕዙር ህለ። ለሐሽም ቀድሙ ለሀለ አስሪን እግል ልጠለቆ ለልብል ጠለብ፣ ክፋል ናይለ ምስል አምሪካ ለወደያ እትፋቅየት ሰላም ቱ። ርኢስ አፍጋኒስታን አሽረፍ ጋኒ ላኪን፣ ሕኩመት እግል አስሪን እግል ትጣልቅ ሐቆል ክምሰል አለበ ወእብ ሸፋግ ለገብእ ክምሰል ኢኮን ሻርሐ። እብለ ህዬ ጣሊባን ምስል አምሪካ ለፈርመ እትፋቅየት ሰላም እግል ትትከየድ ለህሌት መቅደረት ውቅል ክምሰልታ ሙተቅብለት ጌመሞ። ርኢስ ውዘራእ እስራኤል ቤንያሚን ነታንያሁ ዲብ ማሌ ዮም 2 ማርስ ለገብአ ሕርያን 37 ክርሲ ሰልጠት ረክብ ዲብ ህለ፣ ለግደ መጃግራዩ ለዐለ ቤኒ ጋንተዝ ህዬ 33 ክርሲ ሰልጠት ረክበ። ርኢስ ውዘራእ ቤንያሚን ነታንያሁ እትሊ እት ጅዋ ሐተ ሰነት እግል ሳልስ መረት ለገብአ ሕርያን መትዓዋቱ፣ እት ፍንጌ እስራኤል ወሐረካት ሐማስ ለጸንሐ መሻክል ዝያድ እግል ልትኬለም ክምሰል ቀድር ለለአሽር ክምሰልቱ መሐልሊን ሸርሖ። ርኢስ ውዘራእ ኔታንያሁ እትሊ ሕርያን ሐቆ ተዐወተ፣ እት ግንራሪ መውዳቅ ጸሓይ ለገብአ መሕደሮ በህለት ለገብአ መሕደሮ እግል ለዓብዩ ሕሉም እርዱን ረወሪት ጎላን ዲብ ሕክም እስራኤል እግል ልትሓበር ገብእ ለህላ ወራታት ህዬ እግል ልትሻፈግ ክምሰልቱ ዲብ ሻርሕ ጸንሕ ቱ። እበ ነቲጀት ለትቀጸበው ውላድ ፈለስጢን መቃወመቶም እግል ልሽርሖ እምቡታሙ ክምሰል ህለው ልሸረሕ ሀለ። ሓይሳም ሙተቅብለትና መታብዐትኩም ዲብ ነሐምድ፣ እግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታምም ሀላ።